ၼႆႉ ဝိတ်ႉပႆၵိၼ်ၼႃႇၼႆႉ။ တူင်ႇၼႂ်းၼႃး။ လႆႈမႃးတူင်ႇ သၢဝ်ဝၼ်းတိတ်ႉၼႆႉ ၸၢင်ႈႁဵတ်း ႁၢႆတူဝ်ယႂ်ႇယူႇၼႆႉ ၶမ်ႈၼႆႉၶမ်ႈဝႃႈ ၸၼ်ၼႆႉၸၼ်ဝႃႈ လုတ်းမႃး။ ဢွၵ်ႇမႃး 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 ဢွၵ်ႇမႃးလီလီ။ တူဝ်ယႂ်ႇၼႃႇယူႇၼႃႇဝႃႈ ၼႆႉၼႃႇ ပႃတေလႆႈမၼ်းမႃး ယႂ်ႇတၼ်းတၼ်း ၼႆႉမူၵ်း ဢူဝ်းႁူဝ်း ဢေႃႈ မီးပုၵ်ႉဢိတ်းၵႃႈ လင်ယႃႈ မီးပႃယဵၼ် လႆႈၵိၼ်ၼႃႇ ၵိၼ်ၼႃႇၶႃႈ။ တူဝ်ယႂ်ႇၼႃႇ တူဝ်ယႂ်ႇၼႃႇ ဢူဝ်း တူဝ်ယႂ်ႇၸႃႉ။ လႆႈ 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 ႁႂ်ႈၼႆၵႃႈ မႃး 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 မႃး။ ပႃယဵၼ် ႁွင်ႈၼမ်ႉၼႂ်းတၢင်းလင် တၢင်းလင်ႁူင်းယႃၾၢင်။ လင်ႁူင်းယႃၾၢင်ႁႃႉ ၼႆႉ ပဵၼ်ၽူႈတွၼ်း မႃး ဢွၵ်ႇမႃး မႃး ဢွၵ်ႇမႃး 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 ပႃယဵၼ်လူင်။ ပႃယဵၼ်လူင် ၵိၼ်လႆႈၵိၼ်ဝႃႈ တူဝ်ယႂ်ႇ တူဝ်ယႂ်ႇၼႃႇၶႃႈ။ လႄႈၵေႃႈ သႂ်ႇမၢၵ်ႇၶိူဝ် ၶၼ် ဝၢၼ်ဝၢၼ် ၽၵ်းၸႂ်ဝၢၼ်ဝၢၼ် ၼႆႉ ပႆၵၼ်ၼၼ်ႉ မၵ်ႉလူင်း ႁဝ်းၵေႃႈထၢႆႇ ယဝ်ႉၶႃႈ မႄႈတႄႉ။ ဢဝ်ၵႃႈၼႆႉတူၺ်းၵွၼ်ႇ။ ဝၢၼ်ပီႈၸႂ်။ ပႃၶႃႈ ပႃသွႆႈ ပႃၶၢဝ် ၼမ်ႉမၢဝ်း ဢိူင်ႇမွၼ်းပိၼ်ႇ ၼႂ်းထုင်ႉၼႃးၶႃႈၼႃႇ။ ၸဝ်ႈၼႃႇ မၼ်းသဝတ်ႉတိၼ်ႇၼႃႇ ႁႅင်း လၢႆးႁႃပႃ ၵမ်းတီႈၼႆႉ ဢၼ်ၼၼ်ႉ ပႃသွႆႈ ၶိုၼ်ႈလူင်းလူင်း ဢူဝ်ႈ ပႃသွႆႈတူဝ်ယႂ်ႇၼႃႇ 4 ၼိဝ်ႉ 3 ၼိဝ်ႉ။ ၼႆႉ တေၵမ်ဝႆႉထႅင်ႈသွင် ၼႆႉ တူဝ်ၼႃႇ ၼႆႉ ၵမ်း ၼၼ်ႉ ပႃတူတူၺ်းၼႃႇ။ ဢေႃႈ ပႃတူတူၺ်းၼႃႇ။ ၵမ်းၼႃႇ ၵမ်းၼႃႇ ၵမ်း တီႈၼႆႈၼၼ်ႉၼႃႇ။ ၶေႃတူဝ်တတ်းတႃသွင်မိုဝ်းၼႃႇ ဢေး ၼၼ်ႉၼႃႇ ၵေႃႈမီးထႅင်ႈ လူဝ်ႇလႄႈၼမ်ႁေး ၵမ်းၼႆႉၵွၼ်ႇ ဢႃႇ ယဵၼ်ၼႃႇ တၢင်းၼႆႉ ပူသူၵၼ်။ ႁူႁမ်ႉႁူၵၼ် ပူသူၵၼ်ၼႃႇ တူဝ်ယႂ်ႇတူဝ်လူင်။ မၼ်းတေ မၼ်းဝႃႈ တီႈပေႉ ပူၼႃးတူဝ်ယႂ်ႇၼၼ်ႉၼႃႇ။